ܣܦܪܐ ܕܩܘܗܠܬ ܩܦܠܐܘܢ ܕ6. ܐܝܬ ܒܝܫܬܐ ܕܚܙܐ ܠܝ ܬܚܘܬ ܫܡܫܐ ܘܪܒܐ ܝܠܗ ܥܠ ܒܪܢܫܐ. ܐܢܫܐ ܕܝܗܒܠ ܐܠܗ ܐܠܗܐ ܕܘܠܬܐ ܘܡܠܐ ܘܐܝܩܪܐ، ܘܠܝܬ ܠܗ ܚܘܣܪܢܐ ܠܓܢܗ ܡܢ ܟܠ ܕܫܒܬ. ܘܠܐ ܝܗܒܠ ܠܗ ܚܘܟܡܐ ܐܠܗܐ ܠܐܝܟܠܐ ܡܢܗ. ܐܝܢܐ ܐܢܫܐ ܢܘܟܪܝܐ ܐܟܠ ܠܗ، ܐܗܐ ܒܛܝܠܘܬܐ ܝܠܗ ܘܕܪܕ ܣܪܝܐ. ܐܢ ܡܠܕ ܐܢܫܐ 100 ܘܫܢ̈ܐ ܪܒܐ ܚܝܐ، ܘܕܗܘܝ ܪܒܐ ܝܘܡܢ̈ܐ ܕܫܢ̈ܗ، ܘܓܢܗ ܠܐ ܣܒܥܐ ܡܢ ܛܒܬܐ، ܐܘܦ ܩܒܪܬܐ ܠܐ ܗܘܐ ܠܗ، ܐܡܝܪܝ: ܒܘܫ ܨܦܝܝ ܝܠܗ ܡܢܗ ܡܘܪܚܫܐ. ܣܒܒ ܕܒܒܛܝܠܘܬܐ ܐܬܐ ܠܗ، ܘܒܚܘܝܐ ܟܐ ܐܙܠ، ܘܒܚܘܝܐ ܫܡܗ ܟܐ ܦܐܫ ܟܘܣܝܐ. ܐܘܦ ܫܡܫܐ ܠܐ ܚܙܐ ܠܗ ܘܠܐ ܝܕܥ ܠܗ. ܢܝܚܘܬܐ ܠܐܗܐ ܒܘܫ ܡܐܗܐ. ܘܐܢ ܚܝܐ 1000 ܫܢ̈ܐ ܬܪܬܝ ܓܗ̈ܐ ܘܛܒܬܐ ܠܐ ܚܙܐ، ܗܐ ܠܐ ܠܚܕܐ ܕܘܟܬܐ ܟܠܗ ܒܐܙܠܐ ܝܠܗ؟ ܟܠ ܓܗܘܐ ܕܒܪܢܫܐ ܠܦܘܡܗ ܝܠܗ، ܐܘܦ ܓܢܐ ܠܐ ܦܝܫܐ ܡܠܝܬܐ. ܣܒܒ ܡܘܕܝ ܙܘܕܢܝܘܬܐ ܠܥܩܠܕܪ ܡܢ ܐܗܡܩ؟ ܡܘܕܝ ܠܡܣܟܢܐ ܕܟܐ ܝܕܥ ܠܚܕܪܐ ܩܡ ܚܝܐ؟ ܨܦܝܝ ܝܠܗ ܚܙܝܬܐ ܕܥܝܢ̈ܐ ܡܢ ܚܕܪܬܐ ܕܓܢܐ، ܐܘܦ ܐܗܐ ܒܛܝܠܘܬܐ ܝܠܗ ܘܛܘܪܦܐ ܕܦܘܚܐ. ܡܢܕܝ ܕܗܘܐ ܠܗ ܡܢ ܓܠܕܐ ܦܝܫ ܠܗ ܩܪܝܐ ܫܡܗ، ܘܦܝܫ ܠܗ ܝܕܝܥܐ ܕܗܘ ܝܠܗ ܒܪܢܫܐ، ܘܠܐ ܡܨܐ ܠܕܪܫܐ. ܥܡ ܕܗܘ ܕܝܠܗ ܒܘܫ ܙܪܒܢܐ ܡܢܗ، ܣܒܒ ܐܝܬ ܚܒܪ̈ܐ ܪܒܐ ܕܟܐ ܡܙܝܕܝ ܒܛܝܠܘܬܐ. ܡܘܕܝ ܙܘܕܢܝܘܬܐ ܝܠܗ ܠܒܪܢܫܐ؟ ܣܒܒ ܡܢܝ ܟܐ ܝܕܥ ܡܘܕܝ ܝܠܗ ܨܦܝܝ ܠܒܪܢܫܐ ܒܚܝ̈ܐ، ܡܢܝܢܐ ܕܝܘܡܢ̈ܐ ܕܚܝ̈ܐ ܕܒܛܝܠܘܬܗ؟ ܘܟܐ ܥܒܕ ܠܗܘܢ ܐܝܟ ܛܠܢܝܬܐ. ܣܒܒ ܡܢܝ ܡܕܥ ܠܒܪܢܫܐ ܡܘܕܝ ܗܘܐ ܒܬܪܗ ܬܚܘܬ ܫܡܫܐ؟